ܐܠܘ. ܐܠܘ. ܒܪܝܟ ܪܡܫܐ، ܫܠܝܡܘܢ، ܪܡܫܐ ܒܪܝܟܐ ܐܠܘܟ ܘܠܝܪ̈ܒܐ ܡܝܩܪ̈ܐ، ܐܣܟܢܕܪ ܡܢ ܝܘܬܒܘܪܝ. ܒܪܝܟ ܘܒܪܝܟ ܡܠܦܢܐ ܐܣܟܢܕܪ. ܒܫܝܢܐ ܟܐܡܪܢܐ ܠܐܗܐ ܐܘܪܚܐ، ܠܐܗܐ ضيفܐ ܡܛܝܒܐ ܕܥܡܘܟ ܒܝ ܬܚܪܙܬܘ. ܐܘ ܡܕܐ ܕܟܬܘܗܡܢܐ ܡܘܡܡܠܐ ܕܘ ܠܠܝܐ، ܕܘ ܪܡܫܢܐ، ܐܝ ܨܘܪܬܐ ܟܠܗ ܡܬܪܬܐ ܝܐ ܒܙܘܙ̈ܐ، ܘܠܐ ܒܩܕܝܫܘܬܐ ܕܝ ܥܕܬܐ ܣܘܪܝܝܬܐ، ܘܠܐ ܒܦܘܠܚܢܐ ܠܝ ܥܕܬܐ ܣܘܪܝܝܬܐ ܘܠܐ ܗܕܐ ܡܝܕܐ، ܘܟܕܥܝܢܐ ܡܐ ܐܫܢ̈ܐ ܓܠܒܐ ܚܝܠ ܙܘܙ̈ܐ ܡܝ ܥܕܬܐ ܕܐܠܡܢܝܐ، ܘܡܝ ܕܝܪܐ ܕܐܠܡܢܝܐ، ܘܡܝ ܥܡܐ ܣܘܪܝܝܐ ܓܘܢܐܝܬ، ܘܠܐ ܡܫܝܐ ܠܐ ܨܒܘܬܢܝ، ܘܡܘܚܣܐ ܐ ܨܒܘܬܢܝ ܐܝ ܚܕܟܐ ܓܘܪܫܐ ܐܝ ܚܪܝܬܐ، ܫܬܐ ܒܬܪ ܚܪܝܬܐ، ܥܠ ܕܠܝܬܐ ܥܕܐ ܓܒܐ ܥܕܬܘܬܐ، ܓܒܐ ܕܝܪܘܬܐ ܐܝܕܢ ܕܐܘܒܢ ܚܘܫܒܢܐ ܠܘ ܥܡܐ. ܟܒܥܝ، ܐܠܐ ܠܐ ܟܒܥܝ ܕܡܚܒܢ. ܛܠܒܝ ܙܘܙ̈ܐ، ܐܠܐ ܠܐ ܟܒܥܝ ܕܡܚܒܢ ܡܕܐ ܠܘ ܥܡܐ. ܟܕܥܝܢܐ ܟܠܢ ܫܡܥܝܢܐ ܡܪܐ ܐ ܙܘܙ̈ܐ ܣܛܢܐ ܢܐ، ܘܐܢ ܕܡܝܬܗܘܐ ܐܦܬܐ فرصة ܠܘ ܣܛܢܐ ܡܢ ܟܠ ܦܪܘܣ، ܟܡܚܕ ܒܠܒܠܐ ܒܝܢ ܢܚܐ ܘܚܘܬܐ ܒܓܘܐ ܕܐ ܥܕܬܘܬܐ، ܒܝܢ ܪ̈ܝܫܢܐ ܒܓܘܐ ܕܐ ܡܫܬܐܣܬܐ ܟܠܗ. ܟܡܦܬܟܡܢܐ، ܘܓܠܒܐ ܣܐ ܥܡܝ ܟܡܦܬܟܡܢܐ ܕܟܝܬܐ ܕܐܢ ܐܝ ܡܕܒܪܢܘܬܐ ܕܝ ܥܕܬܐ ܣܘܪܝܝܬܐ ܓܘܢܐܝܬ، ܐܢ ܬܘܕܝܬܢܐܝܬܐ ܐܘ ܡܕܝܢܐܝܬܐ، ܕܗܘܐ ܘܠܗ ܬܚܪܙܬܐ ܠܘ ܩܘܝܡܐ ܕܝ ܥܕܬܐ ܘܕܘ ܠܫܢܐ ܘܕܐ ܨܒܘܬܐ ܩܕܝܫܘܬܐ ܕܝ ܥܕܬܐ ܣܘܪܝܝܬܐ، ܐ ܡܕܢܢܝ ܠܐ ܓܘܕܫܝ ܗܘܐ، ܠܐ ܓܘܪܢ ܗܘܐ، ܥܕ ܠܝܬ ܡܕܐ ܕܣܝܡܝܢܐ ܒܣ ܟܘܦܝܫܝ ܐ ܙܘܙ̈ܐ ܘܟܘܠܒܟܝܢܐ ܒܚܕܕܐ ܥܡ ܬܘܚܬܐ مع الأسف. ܘܫܘܠܝܕܝ ܗܢܐ ܝܐ ܡܝܩܪܐ. ܐ ܡܫܠܐ ܡܝܩܪܐ ܕܐ ܬܚܪܙܬܐ ܠܘ ܩܘܝܡܐ ܕܝ ܥܕܬܐ ܣܘܪܝܝܬܐ، ܠܫܢ ܕܡܫܪܢ ܐ ܩܛܪܢܝ. ܐܢ ܗܕܘܐ ܡܛܝܒܐ ܡܝܩܪܐ ܘܐܢ ܒܕܘܟܬܐ ܚܪܢܐ ܓܘܢܐܝܬ ܟܐܡܪܢܐ. ܘܕܡܗܠܟܝܢܐ ܠܩܘܕܡܐ ܠܫܢ ܥܬܝܕܘܬܐ ܓܠܒܐ ܛܒܬܐ ܢܗܪܬܐ ܠܝ ܥܕܬܐ ܣܘܪܝܝܬܐ ܘܠܘ ܠܫܢܝܕܐ، ܡܢ ܟܡܦܬܟܪܝܬܘ، ܣܝܡܝܬܘ، ܙܬܪ ܡܘ ܡܕܐ ܕܟܘܠܒܟܝܢܐ ܒܙܘܙ̈ܐ ܕܐ. ܐܝܢ. ܐܢ ܗܬܘ، ܐܢ ܐܘ ܚܣܝܐ، ܐܘ ܚܣܝܐ ܚܪܢܐ، ܐܘ ܢܫ̈ܐ ܚܪ̈ܢܐ. ܗܠ ܠܐܙܡ ܕܦܝܫܝ ܐ ܩܛܪܢܝ ܕܐ ܙܘܙ̈ܐ ܚܘܬ ܬܘܪܦܠܬܐ ܒܩܡܘܬܝܢܐ ܘܐ ܦܘܠܚܢ̈ܐ ܚܪ̈ܢܐ ܟܠܗ ܡܩܕܫ̈ܐ ܕܟܠܢ. ܟܕܟܘ ܚܠ حق، ܐܢ ܗܬܘ، ܘܐܢ ܚܣܝܐ، ܘܐܢ ܚܪ̈ܢܐ، ܕܡܬܫܬܥܐ ܬܫܬܥܢܝܐ ܒܚܝܐ ܕܝ ܥܕܬܐ ܣܘܪܝܝܬܐ ܒܚܫܒܐ ܕܐ ܙܘܙ̈ܐ. ܟܕܟܘ ܪܢܝܐ ܡܕܐ ܠܥܬܝܕܘܬܐ ܕܟܬܝܐ ܛܒܬܪ ܡܘ ܡܕܐ ܕܟܝܬܐ ܐܕܝܐ ܠܝ ܕܝܪܐ ܕܐܠܡܢܝܐ، ܠܝ ܡܪܥܝܬܐ ܕܐܠܡܢܝܐ. ܐܢ ܠܝܬܐ ܠܐ ܟܠܐܙܡ ܕܦܝܫܘ ܡܕܢܐ ܗܘܟܐ، ܘܐܢ ܗܬܘ ܠܒܟܘ ܣܝܡܝܬܘ ܡܕܐ ܐܝ ܢܩܠܝܐ ܟܡܛܠܒ ܡܢܟܘ ܕܒܘܬܘ ܐ ܟܘܪܣܐ ܬܕܟܘ ܠܓܝܪ ܡܢܟܘ ܕܣܝܡܝ ܡܕܐ ܗܫ ܛܒܬܪ. ܘܫܘܠܝܕܝ ܐܘ ܚܪܘܝܐ، ܐܪܐ ܗܠ ܐܝ ܡܪܥܝܬܐ ܕܐܠܡܢܝܐ ܡܚܝܕܬܐ ܝܐ ܐܘ ܚܘܕ ܡܩܡ ܒܠܒܠܬܐ ܦܠܚܬܐ ܝܐ. ܟܘܒܢܐ ܚܘܪܪܐ ܩܘܝܡܐ ܠܝ ܥܕܬܐ ܣܘܪܝܝܬܐ ܩܕܝܫܬܐ ܘܠܘ ܠܫܢܝܕܐ ܘܚܝܐ ܡܬܢܚܢܐ ܒܣܝܡܐ ܒܚܠܡܢܐ ܠܝ ܩܕܝܫܘܬܐ ܕܘ ܦܛܪܝܪܟܐ ܘܐܠܟܘ ܣܐ ܟܘܫܘܪܐ ܒܚܝܕܟܘ ܕܐܬܝܬܘ ܚܕܝܪܝܬܘ ܠܝ ܬܚܪܙܬܐ ܕܡܙܢܙܠܘܬܘ ܐ ܡܥܝܢܝ ܕܟܬܢܐ ܡܚܘܕܠܐ ܒܝ ܡܪܥܝܬܐ ܕܐܠܡܢܝܐ. ܬܘܕܝ. ܬܘܕܝ. ܘܣܒܪܐ ܕܟܠܢ ܝܐ ܡܠܦܢܐ ܐܣܟܢܕܪ. ܬܘܕܝ ܣܓܝ ܘܠܠܝܐ ܛܒܐ ܟܛܠܒܝܢܐ ܐܠܘܟ ܡܢ ܡܢܟܘ ܟܒܥܕܐ ܒܦܘܢܘܝܐ ܠܡܠܦܢܐ ܐܣܟܢܕܪ. ܗܪ ܟܫܡܥܝܬܘ ܐܫ ܦܚܘܬ ܡܐ. ܐܫ ܫܘܠܝܕܝ ܟܐܡܪܢܐ ܐܝܕܝܐ ܝܢܐ ܐܠܢܐ. ܐܚܢܐ ܒܚܠܬܐ ܕܘ ܫܘܠܝܕܐ ܕܟܐܡܪ ܥܠ ܟܘܪܣܝܕܢ ܡܝܩܪܐ ܡܠܦܢܐ ܐܣܟܢܕܪ. ܟܐܡܪܢܐ ܣܬܢܐ ܐܚܢܐ ܟܠܢܐ ܣܬܐ ܠܐ ܐܘܢܐ ܒܣ ܚܘܪܘܢܐ ܟܠܗ ܗܕܘܡܐ ܟܠܗ ܕܝ ܥܕܬܐ ܕܟܢܐ ܚܘܕ ܡܕܐ ܕܝ ܥܕܬܬܐ. ܠܢܐ ܥܨܝܐ ܥܠ ܟܘܪܣܝܬܐ ܕܦܝܫܝ ܥܠܝܗܝ. ܒܣ ܟܘܢܝܕܢ ܕܝ ܥܕܬܐ ܣܘܪܝܝܬܐ ܚܣܝ ܥܨܝܢܐ ܥܠ ܟܘܪܣܝܬܬܐ ܠܝܒܢ ܡܪܡܫܝܢܢܝ. ܒܣ ܐܚܢܐ ܐܝ ܕܘܪܝܕܢ ܟܘܟܡܠܘ ܘܟܙܠܐ. ܓܕܘܬܐ ܗܫܐ ܚܘܢܘܢܐ ܒܕܘܟܬܝܢܐ. ܗܬܐ ܛܪ ܕܢܫ̈ܐ شكوك ܫܘܒܗܐ ܠܘ ܝܠܗ ܐܢܐ ܕܟܢܐ ܥܨܝܐ ܥܠ ܟܘܪܣܝܢܝ. ܙܬܢ ܥܘܕܘ ܗܬܐ ܗܝܘܠܢ ܣܬܢܐ. ܐܚܢܐ ܠܐ ܦܐܫ ܘܠܢ دعوة، ܒܐ دعوة ܬܢܝ ܚܠܨܝ ܘܢܐ ܡܢܗ. ܒܣ ܒܚܠܬܬܐ ܕܘܠܐ استفادة، ܣܝܕܢܐ ܐܘ ܚܣܝܐ ܒܓܝܣܢ، ܘܗܝ ܐܘ ܚܣܝܐ ܚܪܝܒܐ ܠܚܕܘܕܐ. ܘܒܠܒܘܠܐ ܕܟܝܬܘ ܐܕܝܘܡ ܒܐܠܡܢܝܐ، ܐܝ ܣܒܘܬܐ ܐܠܐ ܕܡܠܐ ܐܘܢܐ ܐܘ ܟܘܒܢܐ ܕܦܐܫܢܐ ܒܐܠܡܢܝܐ ܚܣܝܐ، ܘܐܚܣܝܐ ܟܠܢ ܐܠܗܐ، ܘܒܝ ܣܢܕܘܣ ܩܕܝܫܬܐ ܕܗܘܐ ܘܩܪܪܬܐ ܥܠ ܐܘ ܡܝܕܢܐ ܘܟܝܬܘ ܗܪܟܐ ܓܪܝܘܬܐ ܒܝܕܝ، ܐܢܐ ܓܪܝܘܬܢ ܟܠܗ ܕܟܘܬܢ ܣܝܕܢܐ ܘܚܣܝܐ ܘܕܟܡܝ، ܗܬ ܘܠܘܟ استقالة ܕܘܟ ܠܙܡ، ܐܠܘܟ ܒܝܪܕܐ ܕܘܟ ܠܙܡ ܢܦܩܕ ܡܐ ܐܠܡܢܝܐ. ܘܐܝ مسألة ܕܠܟܘ ܟܠܐ ܐܠܗܐ ܘܕܠܟܘ ܕܘܪ ܒܐستقالة ܕܗ ܟܒܝܕ ܡܝܕܘܥܐ ܩܝܘ. ܠܢܐ ܐܚܢܐ ܠܘ ܐܡ ܗܘܝܢܐ ܕܐستقالة ܕܗ، ܘܠܢܐ ܠܘ ܐܡ ܟܠܝܘܢܐ ܕܗ، ܘܠܢܐ ܐܡ ܦܩܘܢܐ ܕܗ ܣܢܐ. ܗܝܐ ܗܘ ܐܚܣܝܐ ܢܐ ܡܚܕܘܕܐ. ܐܝ ܨܘܚܬܐ ܕܐ ܚܣܝܐ ܕܐܬܝܘ، ܡܝܩܪܬܘ ܐܠܢ، ܐܚܢܐ ܒܚܘܐ ܡܠܢ ܪܕܝܢܐ ܐܘ ܡܝܕܐ ܕܣܡܝܬܘ ܡܢܥܝܐ ܠܝܬܘ. ܟܒܝܢܐ ܐܝ ܚܕܘܬܐ ܕܐܠܡܢܝܐ ܦܝܫܘ ܒܝܕܘܟܬܘ. ܐܠܢ ܡܝܕܐ ܒܩܕܫܘ. ܗܘܟܐ ܗܘܠܢ ܣܘܙܬ ܘܐܗܕܬ، ܘܐܝܡܢܐ ܕܣܝܢܐ ܪܘܚܝܢܐ ܕܦܝܫܝܢܐ ܒܚܕܘܬܘ. ܐܕܝܘܡ ܡܣܐ ܕܦܝܫܘ ܐܝ ܚܕܘܬܐ ܡܚܣܝܘ ܚܢܐ ܐܝܕܝܢ، ܐܚܢܐ ܒܩܡܝܬܘ ܓܡܘܕܝܢܐ ܥܠܝܢܐ ܘܪܩܘ ܕܒܝܬܘ ܟܘܡܐ ܠحوار، ܦܝܫܘ ܐܝ ܚܕܘܬܬܐ ܡܝܕܐ ܡܩܕܫܬܘ ܝܘ. ܠܘ ܥܡܝܕܢ ܟܠܗ. ܠܓܢ ܕܘ مستقبل ܕܥܠܡܐ، ܕܥܠܡܘܬܐ ܕܐܘܬܐ، ܠܘ ܝܘܬܪܢܘ ܕܝ ܥܕܬܐ ܣܘܪܝܝܬܐ، ܐܢܘ ܡܝܕܐ ܓܠܒܐ ܡܢܦܥܘܢܘ ܝܘ. ܐܚܢܐ ܚܕܝܪܐ ܝܢܐ ܠܘ ܡܝܕܢܘ، ܘܟܒܝܢܐ ܣܕܘ ܡܝܕܢܘ، ܒܣ مع الأسف، ܗܢܟ ܠܟ ܒܕܘ ܡܝܕܢܘ. ܬܘܕܝ ܐܣܠܢ، ܬܘܕܝ ܐܣܠܢ. ܡܪܚܠܟܘ ܓܠܒܐ، ܬܘܕܝ ܣܓܝ ܟܬܠܢ تلفون، ܚܪܢܐ ܒܬܪ ܓܕ ܫܦܥܝܢܐ ܠܐ ܫܘܘܠܐ ܕܟܬܝܘ ܐܝܣܒܘܬܘ ܕܝ ܬܚܪܙܬܘ ܐܕܝܘܡ ܥܠܘ ܒܝܬ ܕܝܢܘ. ܒܪܝܟ ܪܡܫܘ، ܒܫܝܢܐ ܒܫܠܡܘ ܟܡܝܢܐ.